तो हेलो गाइस, हम लोग देखने आए हैं बंगोमुंडा धनु जात्रा। तो गाइस, पानी पूरी कैसे खाते हैं आप लोग को दिखाएंगे और आप भी देखोगे गाइस, ऐसा होता है। ए यार, ଯିମା। सो ठेला ମାନେ लगा हुआ है, थोड़ा थोड़ा तो दिखाएंगे गाइस। चलो, मजा भी आ रहा है। ये भाई लोग आ गए हैं, अपना भाई लोग। हेलो गाइस बोल दो गाइस। थोड़ा मजा भी आ रहा है गाइस। आप लोग भी वीडियो को देखो और मजा लो और एंजॉय करो। और रास्ता थोड़ा थोड़ा अच्छा है और दुकान ମାନେ लग रहा है गाइस। तो हाँ, तुम लोग को सामान भी दिखाएंगे। चलो गाइस, कैसा दिखता है सामान आप लोग को दिखाएंगे। Hello guys. ତ ଗାଇସ୍, ଏନ୍ତା କିଛି ଅଛନ୍ ଆଉ ଆପଣମାନେ ବି ଦେଖିପାରୁଥିବ। ଆଉ ଏଇଟା ଖାଇବାଟା ମାନେ କାଁ କାଁ ମାନେ ଅଛି ଗାଇସ୍, କେନ୍ତା ଲାଗ୍ସି ଟେଷ୍ଟ। ଦେବର୍ଷି ସିଦ୍ଧାର୍ଥଙ୍କ ମହଲ। ଆପଣଙ୍କ ଆଦେଶ ଶିରୋଧାର୍ଯ୍ୟ ମହାରାଜ। ନାରାୟଣ, ନାରାୟଣ, ନାରାୟଣ। तो गाइस, ये बोलते हैं खेवाटा बोलते हैं गाइस, ऐसे ऐसे खाते हैं और ऐसे ऐसे। चलो। ତ ଗାଇସ୍, ଦେଖିପାରୁଥିବ ଏନ୍ତା ଦୃଶ୍ୟ ଅଛେ, ଏତେ ଭିଡ଼ ପବ୍ଲିକ ଦେଖିପାରୁଥିବ କେତେକା। ଆର୍ କାଁ କାଣା ମାନେ ବି ଦେଖାମି ଗାଇସ୍ ତମକେ ମନକେ। ତମେ ଖାଲି ଦେଖୁଥା ନ ଗାଇସ୍, ଆମେ ନି ଦେଖୁଥାଉଁ। ଲା, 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 ଲା। ଗାଇସ୍, ମୁଇଁ ମୋର୍ ଏକ୍ସ ଗର୍ଲଫ୍ରେଣ୍ଡର ନାଁ ଲେଖିହେମି ବୋଲୁଥିନି। ମୁଇଁ ବୋଲୁଥିନି ମୋର୍ କାଟି ହେମୁ ଗୁଟେ। କେତେ? ଗାଇସ୍, ଏବେ ଆମେ ଯିମା ଦେଖା। ଏନ୍ତି ସେନ୍ତି XYZ ABCD। Clip ଗୁଟେ ଛାଡ଼ମି। ତମେ ସେଲ୍ଫି ବେ ବହୁତ ଭିତର ସେଲ୍ଫି ବେ। ଆହା, ଦେଖ, ଦେଖ। ଏଟା ଆକାଶ ଦୋଲି ବସବା ଲାଗି ବେଶୀ ଭିଡ଼ ଅଛନ୍ ଆଉ କାଣା କାଣା କରବାର୍ ଲାଗି ସାମାନ ମାନକେ ବି ଦେଖାମି ଗାଇସ୍। ସୋ, ଏନ୍ତା କିଛି ଅଛେ ଆଉ ଏଟା କହେସନ୍ ମୀନା ବଜାର ଗାଇସ୍। ମୀନା ବଜାର ଏନ୍ତା କିଛିଟା ଦେଖବାକେ ମିଲସି ଆଉ ଏନ୍ତା କିଛି ଦୃଶ୍ୟ ଦେଖି ପାରୁଥିବ। ଏଟା ଦିଦି ନାନୀ ମାନର ସାମାନ ମାନେ ଇନ ଅଛେ, ଯେନ୍ଟା କି ଟୁଟା ପିଲାବାଟା। ଏଟା ଛୋଟିଆ ଛୋଟିଆ ମାର୍କେଟ ଇନ ଲାଗିଛେ, ଯେନ୍ଟା କି ସୁନା ରୂପା ଆଉ ଏନ୍ତା ଏନ୍ତା କିଛି ମାନେ ଅଛେ। ହାର ମାନେ କହେସନ୍, ଗୋଡ଼ ମାନେ କହେସନ୍ ଗାଇସ୍। ତ ଗାଇସ୍, ଟିକେଟ କଟାନୁ ଆକାଶ ଦେଖି ପାରୁଥିବ ଗାଇସ୍। Thank you ଦାଦା। ତ ଗାଇସ୍, ଆମେ ଟିକେଟ କଟାନୁ। ଦେଖା, ଏ ଦେଖା, ତୋତେ ଦେଖା। ତ ଗାଇସ୍, ଆମେ ଫାଇନାଲି ଲାଇନ୍ ଥି ଲାଗି ଯାଇଛୁ ଆଉ ଏଟା ଦାଦା ଦିଦି ମାନେ ବି ସବୁ ଲାଇନ୍ ଥି ଲାଗିଛନ୍। ତ କେତେବେଲକେ ଇଟା ଆମେ ଇନ ଖାଡ଼ା ଥିମୁ ଯେ ଆମେ ବି ନି ଜାନବା। ଏନା ତ ଲେଟ୍ କରୁଛନ୍, ଅଟକେଇ ଦେଇଛନ୍ ଆଉ ଆମେ ଲାଷ୍ଟ। ଏଟା ଆମର ପଛରେ ବି ଆଉ ବେଶୀ ଲୋକ ଲାଗବା ଲାଗି ଆଇଛନ୍ ଆଉ କାଣା मरने जा रहे हैं गाइस लोग, ये मरने वाला दुनिया है। जैसे ऊपर लेकर लटक देता है, उसमें बच्चों लोग खेलते हैं, उसमें गर्लफ्रेंड लोग को बिठाते हैं, जो कि सामान बोलते हैं। और ये भी भाई लोग बैठने जा रहे हैं गाइस। ଗାଇସ୍, ଜକ୍ସନ ବୁଗୁଛେ ଏବେ। ଆଉ ମୁଇଁ ବି ବୁଗିମି। ଏଟା ଜକ୍ସନ। So let's go, start. ଉଚକି ହେଲା ହେନ୍ତା ଲାଗଲା ନ ଗାଇସ୍। ହ୍ୟାଲୋ। କାଁ କାଲକେ ମୋର୍ ସାମାନ ମନକେ ଆନମି ଆର୍ ବୁଗାମି ଗାଇସ୍। ଗାଇସ୍, ଏ ଭଗବାନ, ଏ, ଆ ତ ରେ ଗ୍ୟାଙ୍ଗ ବାଲେ ଆମ। ଏ ଗାଇସ୍, ଏ ଚେତନ, ଏ ମୋର୍ ଶଲା, ଏ ନିର୍ମଲ ଦୋସ୍ତ। ଇ ମନର ଗାଁଡ଼ ଫାଟିଛେ, ଏ ବକୁଆ, ଆଗ ନେନୁ। ଏ ବଙ୍ଗୋମୁଣ୍ଡା ମହୋତ୍ସବ ଧନୁ ଯାତ୍ରା। ଦେଖ, ମୋର୍ ଶଲାର ରିଆକ୍ସନ ଦେଖ, କେନ୍ତା ହେବା ଗାଇସ୍। Oh my God! କିଛି ନି ଲାଗେ। ମୋର୍ ଶଲାର ରିଆକ୍ସନ ଦେଖ ଗାଇସ୍। ସାମାନ ମାନେ କେନ୍ତା ବସିଛନ୍ ଗାଇସ୍। ଜକ୍ସନ! ଏ! ତ ଗାଇସ୍, ଯୁଗେନ୍ଦ୍ର ଦା ଆସିଛନ୍ ଆଉ ଗାଇସ୍, ଏଇଟା ଆମର ମହାରାଜ ସ୍ମାଇଲ୍ କରିଛନ୍। ଆମେ ଯାତ୍ରା ଦେଖି ଆସିଛନ୍ ଆଉ ଆମେ ବି ଦେଖି ଆସିଛନ୍। ଦେଖିପାରୁଛନ୍ କେନ୍ତା ଯୁଗେନ୍ଦ୍ର ଦା। ସୋ ହେଲୋ ଗାଇସ୍, ଆମେ ଆସିଛୁ ଏଇଟା।